ລາຍງານຕົວເລກລ່າສຸດຈາກເວັບໄຊ ລາວເທຣດພໍທັລ ເປີດເຜີຍມູນລະຄ່າການນຳເຂົ້າ ແລະ ສົ່ງອອກສິນຄ້າຂອງລາວລວມຢູ່ທີ່ 1.227 ພັນລ້ານດອນລາສະຫະລັດ ຫຼື ປະມານ 4.35 ໝື່ນລ້ານບາດ ໃນເດືອນມິຖຸນາຍົນທີ່ຜ່ານມາ. ມູນລະຄ່າການສົ່ງອອກໃນເດືອນມິຖຸນາຍົນລວມຢູ່ທີ່ 547 ລ້ານດອນລາສະຫະລັດ, ຂະນະທີ່ການນຳເຂົ້າລວມຢູ່ທີ່ 680 ລ້ານດອນລາສະຫະລັດ. ສົ່ງຜົນໃຫ້ຂາດດຸນການຄ້າປະມານ 133 ລ້ານດອນລາສະຫະລັດ. ສິນຄ້າສົ່ງອອກຫຼັກຂອງລາວໄດ້ແກ່ເກືອ, ທອງຄຳຜະສົມ, ກະດາດ, ຢາງ, ແຮ່ທອງແດງ, ເສດໄມ້, ນ້ຳຕານ, ແປ້ງມັນສຳປະຫຼັງ, ກ້ວຍ ແລະ ມັນສຳປະຫຼັງ. ສ່ວນສິນຄ້ານຳເຂົ້າຫຼັກໄດ້ແກ່ ນ້ຳມັນດີເຊລ, ຍານພາຫະນະທາງບົກ, ອຸປະກອນເຄື່ອງຈັກກົນ, ເຄື່ອງໃຊ້ໄຟຟ້າ ແລະ ອຸປະກອນ, ຜະລິດຕະພັນເຫຼັກ ແລະ ເຫຼັກກ້າ, ຜະລິດຕະພັນເຄມີສຳເລັດຮູບ, ຜະລິດຕະພັນພລາສຕິກ, ນ້ຳມັນເບນຊິນ, ຊິ້ນສ່ວນອາໄຫຼ່ລົດຍົນ ແລະ ຜະລິດຕະພັນອາລູມີນຽມ. ຈີນ, ຫວຽດນາມ ແລະ ກໍໄທ ຍັງຄົງເປັນຈຸດໝາຍສົ່ງອອກສິນຄ້າທີ່ສຳຄັນຂອງລາວ. ສ່ວນປະເທດທີ່ເປັນແຫຼ່ງນຳເຂົ້າສິນຄ້າຫຼັກຂອງລາວໄດ້ແກ່ ຈີນ, ໄທ ແລະ ກໍຫວຽດນາມ. ຂອບຄຸນຂໍ້ມູນຂ່າວຈາກສຳນັກຂ່າວຊິນຫົວ.